ଆମେ ଏକକ ଘର ଯୋଗ କରିବା 6 7 ହେଲା 13 3 ଏଠି ଗୋଲ ଦେଲା ଆମେ ଏବେ 5 ଗଣିବା 5 ଯୋଗ 5 ସମାନ ହେଲା 10 ତାପରେ 5 ଯୋଗ 8 8 ନ କରିବା 8 9 ହେଲା 17 7 ଏଠି ଆସିଲା ଆମେ 7 କୁ 9 ମିଶି 8 ଗୁଣିବା 7 ଆଉ 8 ହେଲା 15 5 8 ଯୋଗ 4 8 4 ହେଲା 12 2 9 ଆଉ 5 ହେଲା 14 4 4 ଯୋଗ 7 ସମାନ ହେଲା 11 ଇଏ ହେଉଛି ଉତ୍ତର जो गोल दिखाई 4 ऊपर गोल माने आमे 5 गणिबा 8 ऊपर गोल माने 9 एपरि भाबरे आमे करि परिबा वियोग एपरि भाबरे एही उत्तर को करंतु धन्यवाद।